ຄົນຂົ່ມຄົນນິຍົມມັນແບ່ງອອກໄດ້ຫ້າປະເພດເດ້. ປະເພດແລກກໍຄືຂົ່ມດ້ວຍຄຳເວົ້າທີ່ແດກດັນ, ເວົ້າແດກດັນເຮົາທຸກສິ່ງທຸກຢ່າງ, ແຕ່ວ່າເວົ້າໃນເຊີງເວົ້າຢິກເວົ້າຫຍອກເຮົາ, ບໍ່ກ້າເວົ້າຄວາມຈິງຕົງໆ. ສອງ, ຂົ່ມດ້ວຍຕຳແໜ່ງອຳນາດໜ້າທີ່ການງານ, ໃຊ້ອຳນາດຂອງເຈົ້າຂອງໄປຂົ່ມຄົນທີ່ຢູ່ຕ່ຳກວ່າເຈົ້າຂອງ. ຄົນປະເພດນີ້ມັກຊິເອົາອຳນາດເຈົ້າຂອງນີ້ທີ່ສູງກວ່າ ໄປເວົ້າຂົ່ມເຂົາໃຫ້ມັນຕ່ຳລົງ, ເພາະວ່າຮູ້ຈັກວ່າຈັ່ງໃດເຂົາກໍສູ້ເຈົ້າຂອງບໍ່ໄດ້, ມັນກໍລອງມາສູ້ຖ້າແມ້ ຖ້າບໍ່ຢາກມີບັນຫາ. ການຂົ່ມຄົນປະເພດທີສາມກໍຄືປະສົບການ, ເອົາປະສົບການເກົ່າໆຂອງເຈົ້າຂອງມາເວົ້າຂົ່ມເຂົາ, ອ້າງວ່າເຈົ້າຂອງນີ້ຜ່ານປະສົບການມາທຸກສິ່ງທຸກຢ່າງ. ເວົ້າເພື່ອຫຍັງ? ເວົ້າເພື່ອປິດໂອກາດກັບດູຖູກຄົນລຸ້ນໃໝ່. ສີ່, ຂົ່ມດ້ວຍການປຽບທຽບ, ຫາສິ່ງນັ້ນສິ່ງນີ້ມາປຽບທຽບໃສ່ເຂົາ ເພື່ອຊິຍົກໃຫ້ເຈົ້າຂອງໃຫ້ມັນສູງຂຶ້ນ ແລ້ວກະຢຽບເຂົາໃຫ້ຕ່ຳລົງ. ຂໍ້ທີຫ້າ ຂໍ້ສຸດທ້າຍ, ຂົ່ມດ້ວຍຄວາມງຽບ. ເອົາຄວາມງຽບໄປຂົ່ມເຂົາ, ເຮັດໜ້າບູດ ໜ້າຕຶງ ໜ້າບຶ້ງໃສ່ເຂົາ, ເຮັດໜ້າບໍ່ພໍໃຈເຂົາ, ບາງເທື່ອເອົາຫາງຕານີ້ກັດຈິກເຂົາ, ປະມານວ່າ ກູບໍ່ສົນໃຈມຶງ,